ଗୋଟେ ବାହାନା କରିବାକୁ ପଡିବ। ହେଲେ କଣ କରିବି କଣ କରିବି? আলো চমিলি এ চমিলি କଣ ହେଲା? ତାଲି ବଜେଇ କରି ଏମିତି କାହିଁକି ତୁ ରଡ଼ି ଛାଡୁଛୁ? ମୋ ସୁନାଟା ପରା, ଆଲୋ ମୋ ଧନଟା ପରା, ଆଲୋ କଣ ହେଲା କହୁନୁ? ମୋର ନା କାଟୁଛି। କାଟୁଛି? କଣ କାଟୁଛି? କାଟୁଛି। ଆରେ କଣ କାଟୁଛି? କଣ ତ ଗୋଡ଼? ଆଉ ଟିକେ ଉପରକୁ, ଆଉ ଟିକେ ଉପରକୁ। ଆଲୋ ଚମିଲି ଚାପି ଦେ, ଆଉ ଟିକେ ଚାପି ଦେ। ଆଲୋ ଚମିଲି ତୁ ଏଇଠି ଥା, ମୁଁ ଯାଉଛି ମେଡିସିନ ଆଣିବି। ଏଠି ଚକାଡେଲା ମେଡିସିନ କାମ ଦବନି। ଆରେ ଦୁନିଆ ଲୋକକୁ ମେଡିସିନ ଟା କାମ ଦଉଛି, ତତେ କଣ ମେଡିସିନ କାହିଁକି କାମ ଦେବନି? ଯଦି ମିଳିବ ଚେରି ମୁଲି ଆଣିବ। ଚେରି ମୁଲି? ହେଲେ ଚେରି ମୁଲି ଔଷଧ ମିଳିବ କୋଉଠୁ? ଦେଖୁଛ ହଁ ମହାପୁରୁ ସେଇଠି କଣ ହେଲା? ଆଉ ଗୋଟିଏ କଥା ମ, ଗୋଟିଏ କଥା? ହଁ ଆରେ କୁହ। ଇଞ୍ଜେକ୍ସନ ହେଲେ ବି ଚାଲିବା। ଇଞ୍ଜେକ୍ସନ? ଆରେ ଏତେ ରାତିରେ ଇଞ୍ଜେକ୍ସନ ଟା ଆସିବ କୋଉଠୁ? ଆଲୋ ଚମିଲି ତୁ ଯେମିତି ହେଲେ ଥୟ ଧର, ଟିକେ ଚୁପ ରୁହ, ଚାପିକି ରୁହ। ମୁଁ ଚାପି क्या? निरंजन शंभु किए? बाबा बाबा नमस्कार, बाबा नमस्कार। उठ बाबू, मरिबा पर्यंत बंची रह तथा। बाबा मो चमेली को टिके बचाओ, बाबा टिके बचाओ। ଦେଖୁଛ ହଁ मु सबू जानी पारुछि बाबू, तो सुविधाटा मु सबू जानी पारुछि। सब जानू छ? हाँ हेले बाबा मते मध्य गोटे जानिला जानिला भलु लागुछि। तुम कंठ स्वरटा मते सुभिला सुभिला भलिया लागुछि। मूर्ख बाबा को डाउट करूछु। हेले बाबा ए दुनिया रे तो केते केते बाबा अछंती, सेथि मध्यरु तुमे केउ बाबा? आमे होछु बाबा दिग्दर्शन। बाबा जानूनु तू बाबा को पुणी डाउट करूछु? नहीं बाबा, मु भाबुथिली आजि काली दुनिया रे बाबा माने गोटी गोटी ठक, मो भली लोकन को बोका बोलांती, सेथि पई डाउट रे कहि देली बाबा। भूल बुझिबनी। हेले बाबा चमेली चमेली माने मो धर्मपत्नी चमेली, ताकू टिके भल करी दियो बाबा। निश्चय भल करी दबा। हेले बाबू चमेली को देखिले तो मु कहिबी कोन है। I like you. दिव्य दर्शन गोटी भली गोटिए आम बाबा आछंती, तो एबे ठीक ठीक कर दबा। सिस्टम पार देंगे। Tecnologia, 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 tecnologia.
ভূত সাবধান ভূত তো চমেলକୁ ভূତ ଲାଗିଛି ଭୂତ ଭୂତ ହୁର୍ରେ ହୁର୍ରେ ବାବା ବାବା ମୋ ଚମେଲିକୁ ଭଲ କରିଦିଅ ବାବା ମୋ ଚମେଲିକୁ ଭଲ କରିଦିଅ ମୋ ଚମେଲି ନୁହଁ ସେଟା ପରା ମୋ ଧର୍ମପତ୍ନୀ ଚମେଲି ଯେତେ ଟଙ୍କା ପଡୁ ବାବା ଦେବି ଜରୁର ଦେବି ବାବା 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 ଏନିଆ पैसा ही पैसा होगा ମୂର୍ଖ ଆମକୁ ଟଙ୍କା ଯାଚୁଛୁ ପୁରା ଟଙ୍କା ଆମେ ପରା ସାଧୁ ସନ୍ନ୍ୟାସୀ ଲୋକ ଆମକୁ ଟଙ୍କା ପଇସାରେ କଣ ହବ ভুল হইগলা বাবা ভুল হইগলা হেলে বাবা যেমিতি হেলে ମୋ ଚମେଲିକୁ ଭଲ କରିଦିଅ बाय बाय ନିଶ୍ଚୟ गुड बाय ନିଶ୍ଚୟ ଭଲ କରିଦେବା ହେଲେ ବାବା ତାକୁ କିପରି ଭଲ କରିବ ବାବା ତୋ ଚମେଲିକୁ ଭଲ କରିବା ହେଲେ ଗୋଟେ ଝଡ଼ା ଫୁଙ୍କା କରିବାକୁ ପଡିବ ଝଡ଼ା ଫୁଙ୍କା ହଁ ଝଡ଼ା ଫୁଙ୍କା ତାକୁ କିପରି ଝଡ଼ା ଫୁଙ୍କା କରିବ ବାବା ତା ମୁହଁ ପଟରୁ ବ୍ରହ୍ମ ବାଟୁଳା ଦେଇ ତା ତଳ ପଟରୁ ବାମ୍ଫ ଦେବାକୁ ପଡିବ ବାମ୍ଫ I like you. ନାଇଁ ବାବା ନାଇଁ ବାବା ସେମିତି ଦିଅନ୍ତୁ ନାହିଁ ବାବା ମୋ ଚମେଲି ବଞ୍ଚିବ ନାହିଁ ନାଇଁ ବାବା ଆରେ ବାବୁ ସେମିତି ନ କଲେ ତ ଚମେଲିଟାକୁ ଭୂତଟା ଭିତର ପଟୁ ଖାଇଯିବ ନାଇଁ ବାବା ଝଡ଼ା ଫୁଙ୍କା କରିବ ତାହେଲେ ଠିକ ଅଛି ବାବା ଚମେଲିକୁ ଯାହା ଯାହା ଦରକାର ତାଲି ବଜେଇ କରି ଦେଇ ଦିଅନ୍ତୁ ନିଶ୍ଚୟ ହେଲେ ବାବା ତୁମେ ଯାହା ଯାହା ଦେବ ମୁଁ ଏଠାରେ ରହିକି ଦେଖିବି ବାବୁ ଝଡ଼ା ଫୁଙ୍କା ସମୟରେ ତମେ ଏ ପାଖରେ ରହିପାରିବ ନାହିଁ କାହିଁକି ନା ତମେ ହଉଛ ବୃଦ୍ଧ ଲୋକ କାଲେ ସେ ଭୂତଟା ତମ ଭିତରେ ଆସିକି ପଶିଯିବ ତାହେଲେ ତମେ ନାମ ନେଉଥିବ ଅଖାଦ ହଉଥିବ ବାବା ଭୂତଟା ଦେଖି ମତେ ପଲେଇବ ଆଉ କଣ ବୁଢା ଲୋକଙ୍କୁ ଭୂତ ଲାଗିବ ନାଇଁ ବାବା ମୁଁ ଚମେଲିକୁ ଛାଡିକି ଯାଇପାରିବି ନାହିଁ ଚମେଲି ସହିତ ଥିବି ତାହେଲେ ତୁ ଯିବୁନି ତାହେଲେ ତୁ ରହ ମୁଁ ଚାଲିଲି ବାବା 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 ମୁଁ ବାହାରେ ଯାଇ ଅପେକ୍ଷା କରିବି ବାହାର ପଟୁ କବାଟଟା ବନ୍ଦ କରି ବାହାରେ ରହିବି ହେଲେ ଯେମିତି ହେଲେ ମୋ ଚମେଲିକୁ ଭଲ କରିଦିଅ ବାବା ବାବୁ ତୁ ଯିବା ବେଳ ଆଗରୁ ମୁଁ ଗୋଟେ କଥା କହୁଛି ସାବଧାନ ହେଇ ଶୁଣିକି ଯା କି କଥା ବାବା ତୁ ଯିବୁ ବାହାରକୁ ହଁ ବାବା ତୁ ଗଲା ବେଳେ ଗୋଟିଏ ତେଲ ଆଣିବାକୁ ପଡିବ ତେଲ ହଁ ତେଲ ତେଲ ଅଛି ବାବା ମୋ ବେଲ୍ଟିଂ ରୁମରେ ଅନେକ ତେଲ ଅଛି ତେଲ ନୁହଁ ମ ସେଇଟା ହଉଛି ଷଣ୍ଢ ତେଲ ତୁ ଷଣ୍ଢ ତେଲ ଆଣିଲେ ସେଥିରେ ଗୋଟେ ମେଡିସିନ ବନେଇକି ଦେବି ହେଲେ ବାବା ମୁଁ ତ ଆଜି ପର୍ଯ୍ୟନ୍ତ ଷଣ୍ଢ ତେଲ କଥା ଶୁଣିନି ସେ ଷଣ୍ଢ ତେଲଟା ମିଳିବ କୋଉଠୁ ମିଳିବ କୋଉଠୁ ଏଇଠି ସିଧା ପଳେଇ ଯିବୁ ସିଧା ପଳେଇଲେ ଏଇ ପିଚୁ ରାସ୍ତାରେ ପଳେଇବୁ ସିଧା ପଳେଇବୁ ଖରିଆରରେ ନିଶ୍ଚୟ ମିଳିଯିବ ଯଦି ନ ମିଳେ ସେଠୁ ପଳେଇ ଆସିବୁ ଏଇ ବୁଢାପଡା ଗ୍ରାମକୁ ହେଲେ ବାବା କଣ ବୁଢା ପରାଳେ ମିଳିବ ନାଇଁ ମ ଏଠୁ ପଳେଇବୁ ଖଇରା ଛକରୁ ସିଧା 4 ଲାଇନରେ ପଳେଇବୁ ସିନାପାଲି देखुच हम महापुरु ନିଶ୍ଚୟ ସିନାପାଲିରେ ମିଳିବ ବାବା ହେଲେ ତୁମେ ଯେଉଁ ରାସ୍ତାଟା ବତେଇଲ ମତେ ଜମା ସର୍ଟକଟ ହେଲାନି ସର୍ଟକଟ ରାସ୍ତା ହେଲା ବାବା ଏପଟରୁ ଲାଞ୍ଜି ଦେଇ ଗଲେ ସର୍ଟକଟ ହେବ ସିନାପାଲିର ସବୁ ଦୋକାନ ବଜାର ଦେଖିଛି ବାବା ତାହେଲେ ଠିକ ଅଛି
तुमे जेमिति हेले मो चमेली को भल कर दियो मु जेमिति हेले तेलटा नै के आसु निश्चय मते कौन तमे जानी पारुनो मु पर तुम सही बाबा ये देखिबो हाँ रोम रोम भाइयों सिस्टम पार देंगे ये माँ तमे आसिछ तम पई कोन कोन न करबा पड़ुची देखुनो एटा सब चित्रालय रु भड़ा आनी की बाबा है कि काबा करूची सोना मुड़ा को काबा करे कि पठेई देछि बाय टाटा गुड बाय गया I love you मोरानी आई लव यू टू राजा देखुच हम महापुरु तरबुआ करछ सला डिस्टर्ब कर सियाडे सुनछ तुमको गोटे कथा कहिबी नहीं कर नरड़ा रूड़ी चेहरा जीवा झाड़ी मोर संगे जदि हेब जोड़ी घिनी देमी साड़ी केतरा साड़ी किनी दबा तुमको जेते पारुछ सेते साड़ी घिनी देबी अरे नहीं कर नरड़ा रूड़ी चेहरा जीवा झाड़ी मोर संगे तो हेले जोड़ी घिनी देमी साड़ी नहीं कर नरड़ा रूड़ी चेहरा जीवा झाड़ी मोर संगे तो हेले जोड़ी घिनी देमी साड़ी तुम दरा हरे उखे न मुड़ी मुई गिरिया करू धन नहीं दिए गोसाई मुई गिरिया करू धन नहीं दिए आहारे मरमली मकर रखी थो नंबर फिरी हेले कॉल करब सोना धन मोर आहारे मरमली मकर रखी थो नंबर फिरी हेले फोन करब सोना धन मोर वीडियो कॉल करू थी तुम छली
মেসেজ মতে করুথিব মোর গজরা মালি ভিডিও কল করুথিব তুমি গছলি মেসেজ মতে করুথিব মোর গজরা মালি কল মতে করুথিব মোর সাঙ্গর জিলি କରିଦେବି ମୁଇଁ କରିଦେବି ମୁଇଁ ତାଙ୍କ ସାଥେ ନାଚିବା ଗୋଭୁଲି କରିଦେବି ମୁଇଁ ତାଙ୍କ ସାଥେ ନାଇ ଯାଏ ଗୋଭୁଲି ଚମେଲିକୁ ଭଲ କରିବାକୁ ହେଲେ ବାବା ଚମେଲିକୁ ଭଲ କରେ ନା ନ କଲେ ଜଣାଟା ପଡ଼ିଲାନି ମୁଁ ତା ଭିତରରୁ ଦେଖିବି ଭିତରର ଫୁଙ୍କା ଫୁଙ୍କି লীলা ଚାଲିବ তো সোলা তুর্জিয়া বাবা সাজি মো ঘরে পশি কেলি করুছি থার সোলা তোর দিলে কি মোর দিলে I like you. I like you. रोम रोम भाइयों सिस्टम पार देंगे बाय बाय टाटा गुड बाय गया সোলা বাবা সাজি মো ঘরে পশি কেলি করুছি চল আলো হে চমেলি তোর পোড় কোণ পেট কাটুথিলা হ্যাঁ তোর কোণ সে গোড় কাটুথিলা হ্যাঁ আসলা সে বাবাটা আসি কি মন্ত্র দেলা যে ঝড়ঝড়িক মধ্যে সবুটা ঠিক হয়ে গলা হ্যাঁ ঠিক হয়ে গলা ঠিক হয়ে গলা হ্যাঁ সবু কথা জানিছি মু কଣ সবু জানিছি জিমা কোন জানিছি হ্যাঁ সালা দুনিয়াକୁ মু তালি বজাই যাଉଛି আর তুমি মানে মতে মো ঘরে মতে তালি বজাই দউছ তোতে যদি মূল্য সহিত শুদ্ধটা আদায় ন করিছি তাহলে মো নাম দেবানন্দ বহিদার নুহ হ্যাঁ